ଏଠି ଲୁଚିକି ବସିଛି ଦେଖୁଛନ୍ତି ନା। ସେପଟେ ରହିଲା ତାର ଖାଇବା ଜିନିଷ ସବୁ ସେପଟେ ଗୋଟେ ସାଇଡ୍ ପଡ଼ିଛି। ଏ ଆସିକି ଏଠି ଚେୟାର ତଳେ ଚୁପକି ବସିଛି। କିଟୁ କ'ଣ ହେଇଛି ରେ ତୋର? କିଟୁ ଏ କିଟୁ କ'ଣ ହେଇଛି ରେ? ମାନେ ଏମିତି ବସିଛି କି ଟିକେ ପୂର୍ବରୁ ଏଇଠି ବିଶ୍ୱାସ କରିବେନି ମାନେ ଏମିତି ଛଇଲା ଠିକି ପଡ଼ିଥିଲା ଯେମିତି ବିଶ୍ୱାସ କରନ୍ତୁ ସତରେ ତାର ପ୍ରେମିକା କୁଆଡ଼େ ଛାଡ଼ିକି ପଡ଼ିଛି ଏମିତି ହେଉଥିଲା ସେ। ମାନେ କ'ଣ କହିବି ମାନେ ଏମିତି ଲାଗୁଛି ଯେମିତି ଆମଠୁ ବେଶୀ ଦୁଃଖ ତାର ପଡ଼ିଛି। ଆଉ ସବୁବେଳେ ଦୁଃଖର ପୁରା କ'ଣ କହିବି କେତେବେଳେ ଗଡ଼ି ପଡ଼ୁଛି କେତେବେଳେ ଲଉଟି ପଡ଼ୁଛି କେତେବେଳେ ଏମିତି ଚୁପଚାପ ଯାଇକି ବସି ପଡ଼ୁଛି। ମାନେ କ'ଣ କହିବି କିଛି ତା ମନ କଥା ବୁଝି ହେଉନି। ଆକ୍ଚୁଆଲି କିଟୁ ବୋଧେ ତା ହିରୋଇନକୁ ମନେ କରୁଛି। କିଟୁ ଲୋ ଏ କିଟୁ ମନେ କରୁଛୁ କି ରେ ଏକୁଟିଆ ହେଉଛୁ ବୋଲି? ହଉ ଆଣିଦେବି ହେଲା ତୋ ପାଇଁ ଗୋଟେ ହିରୋଇନ ଆଣିଦେବି। କ'ଣ କହୁଛୁ? ହଉ ତୋ ମନ ଦୁଃଖ କଥା ବୁଝିପାରିଲି ମୁଁ ଟେନସନ୍ ନେନି। ଆଗେ ତୋତେ ଟିକେ ଆଜି ମୁଁ ଗଧେଇ ଦିଏ ଟିକେ ଫ୍ରେଶ୍ କରିଦିଏ ହେଲା। ବାହାରକୁ ଆ ମ କ'ଣ ଏତେ ଦୁଃଖ କ'ଣ କରୁଛୁ କହି ତୋ ମୁଣ୍ଡ ଗରମ ହେଇଯିବ ଟିକେ ଥଣ୍ଡା କରିଦେବି। ଟିକେ ଗାଧେଇ ପଡ଼ିବୁ। ଆରେ ଗାଧେଇବୁ ହେଲେ ସିନା ସୁନ୍ଦର ଦେଖା ଗଲେ ସିନା ତୋ ପାଇଁ ଗୋଟେ ହିରୋଇନ ଆଣିବି ମୁଁ। ତୋତେ ଦେଖିଲେ ତ ଦୌଡ଼ିକି ପଳେଇବ ତୁ ଯେମିତି କାଳିଆ ମାଳିଆ ଦେଖାଯାଉଛୁ। ଆସେ ଦେଖିବା ସାମ୍ପୁ ଦେଖିପାରୁଥିବେ 5ଟା ସାମ୍ପୁ ଅଣାହେଇଛି କ୍ଲିନିକ୍ ପ୍ଲସ୍ ହେଲା। ଏଇ ସାମ୍ପୁରେ ଆଜି କିଟୁ ଗାଧେଇବ। ମଣିଷ ସାମ୍ପୁ ଲଗାଇବା ପାଇଁ ପାଉନି ତାକୁ ମୁଁ ସାମ୍ପୁ ଆଣିଦେଇଛି ଏଇ ସାମ୍ପୁରେ ଗାଧେଇବ ବୋଲି। କିଟୁ ଦେଖ ତୋ ପାଇଁ ମୁଁ ସାମ୍ପୁ ନେଇକି ଆସିଛି ଦେଖ ଏବେ ଖାଇବା ଜିନିଷ ନୁହଁ ଏଗୁଡ଼ା। ତୋତେ ଗଧେଇ ବୋଲି ଆଣିଛି। ଟିକେ ସାମ୍ପୁ ଲଗେଇକି ପୁରା ବଢ଼ିଆ ସେ ପୁରା ବଢ଼ିଆ ବାସନା ହେବ ଜାଣିଛୁ ନା ନାହିଁ। ତ ହିରୋଇନ ପାଖକୁ ଗଲାବେଳକୁ ସେ ଖାଲି ଦୌଡ଼ି ପଳେଇ ଆସିବ ପୁରା ଫଗ୍ ସେଣ୍ଟ ମାରିଲା ପରିକା ଲାଗିବ। ତୁ ବୁଝିପାରିବୁ ନା ଆଉ ତୁ ବୁଝିପାରୁନୁ କି ରେ କିଟୁ। ଗାଧେଇ ପାଧେଇକି ଟିକେ ଫ୍ରେଶ୍ ହେଇକି ଟିକେ ଚିକନା ହେଇକି ରହିବୁ ନା ଆଉ। ଦେଖୁଛନ୍ତି ନା କେମିତି ମୁଣ୍ଡଟା ଗାଡ଼ିକି କେମିତି ରହିଛି ଦେଖନ୍ତୁ। କିଟୁ ବାହାରି ମୁଁ ଜାଣିଲି ତୋ ପାଇଁ କହିଲି ମୁଁ କଥା ଦେଲି ତୋ ପାଇଁ ଗୋଟେ ହିରୋଇନ ନେଇକି ଆସିବି ମୁଁ ଜାଣିପାରିଲି ତୁ ଏକୁଟିଆ ରହି ବୋର ହେଇଗଲୁନି ନା। ବାହାରକୁ। ତ ବର୍ତ୍ତମାନ ଆମ କିଟୁ ଚାଲିଲା ଗାଧେଇବା ପାଇଁ। ତା ପାଇଁ ରଖିଛି ମୁଁ ଏଇଠି ସାମ୍ପୁ। ଚାଲନ୍ତୁ ଯିବ ପଛଆଡ଼େ ତାକୁ ଆଜି ଘଷି ଗଧେଇବା। ଚାଲ ବାହାରକୁ ଚାଲ ତାକୁ ତାକୁ ରଖ ଛାଡ଼ିବୁନି ହେଲା ଛାଡ଼ିବୁନି। ନେ ଏ ସାମ୍ପୁ ଗୁଡ଼ା ନେ ଛାଡ଼ିଦେ ସେ ଯିବନି ସିଆଡ଼େ ନେ। ଏ ସାମ୍ପୁ ଗୁଡ଼ା ଦୁଇଟା ସାମ୍ପୁ ଛିଡ଼ିକି ସେଇ ପାଣିରେ ଗୋଳିଦେ ଆଗେ। କିଟୁର ତ ଆଜି ଗାଧେଇବା ହେବ। କିଟୁ ତୋତେ ଆଜି ପୁରା ହ୍ୟାଣ୍ଡସମ୍ ବନେଇଦେବି ହେଲା। ହଁ ସବୁ ସାମ୍ପୁ ସେ ତ ସାଙ୍ଗମାନେ ଆଜି ଫାଇନାଲି ଆମର କିଟୁ ଗାଧେଇବ। କ'ଣ ପାଇଁ ନା ବହୁତ ଦିନ ହେଲାଣି ସେ ଗାଧେଇନି। ଆଉ ଏମିତି ବି କହିବାକୁ ଗଲେ ଥଣ୍ଡା ଦିନ ଥିଲା ବୋଲି ଗଧାଗୁଡ଼ା ହେଇନଥିଲା। ଆଉ ଆଜି ଆମେ କିଟୁକୁ ନେଇକି ଆସିଛୁ। ଖରା ବି ପ୍ରବଳ ହେଉଛି। ଆଉ ଦେଖିପାରୁଥିବେ ଆଜି ପାଗ ବି ବୋଧେ ବର୍ଷା ଆସିବ ପରିକା ବି ଲାଗୁଛି କିନ୍ତୁ ଖରା ଟିକେ ପୂର୍ବରୁ ବହୁତ ଜୋର ଖରା ହେଉଥିଲା। ତ କିଟୁ ବି ଏମିତି ବି କହିବାକୁ ଗଲେ ବୋଧେ ଟିକେ ମାନେ କ'ଣ କହିବି ଦେହ ବି ଭଲ ନାହିଁ ପରିକା ଲାଗୁଥିଲା। କ'ଣ ପାଇଁ ଏତେ ଦିନ ହେଲାଣି ଗାଧେଇନି। ତ ଆଜି ଫାଇନାଲି ତାକୁ ଆମେ ନେଇକି ଆସିଛୁ କିଟୁ ଆଜି ଗାଧେଇ ପଡ଼ିବୁ। ଆଜି ହେଲା। ତ କିଟୁର ଏମିତି ବି ମନ ଦୁଃଖ ରହୁଛି। କ'ଣ ପାଇଁ ନା ଟିକେ ଏକୁଟିଆ ରହୁଛି। ତା ପାଇଁ ଗୋଟେ ହିରୋଇନର ବ୍ୟବସ୍ଥା କରିବା ଆମେ। କ'ଣ ପାଇଁ ନା ସିଏ ଏକୁଟିଆ ପୁରା ବୋର୍ ହେଇଯାଉଛି। ଏମିତି ବି କହିବାକୁ ଗଲେ ଘରେ ଆମେ କେହି ରହିପାରୁନୁ। ତ ସେଥିପାଇଁ ତା ପାଇଁ ନିହାତି ଗୋଟେ ସ୍ପେଶାଲ ଆଇଟମ୍ ନେଇକି ଆସିବା ହେଲା। ତ ସେ ଯାହା ବି ହଉ କିଟୁକୁ ଆଜି ଆମେ ଚାଲନ୍ତୁ ଆଜି ଆମେ ଗାଧେଇବା। ତାପରେ ଦେଖିବା କେମିତି କ'ଣ କିଟୁକୁ ଆଜି ଗଧା ହେଉଛି ହେଲା। କିଟୁରେ ଦେଖୁଛୁ ନା ତୋ ପାଇଁ କେମିତି ଏଠି ଦେଖୁଛୁ ନା ଫେମ୍ପଲ କରାହେଉଛି ଯେମିତି ହିରୋଇନ ମାନେ ଗାଧନ୍ତିନି। ଦେଖୁଛୁ ନା ଠିକ୍ ସେମିତି ତୋ ପାଇଁ ପୁରା ଫେମ୍ପଲ ବନାଉଛି। ତୋତେ ସେ ଭିତରେ ପୁରେଇ ତୋତେ ସେ ଭିତରେ ପଶେଇକି ମାନେ ଗଧା ଯିବ ମାନେ ଆଜି ପୁରା ତୋତେ ଚିକଣ କରିଦିଆଯିବ ହେଲା। କିଟୁ ମନ ଦୁଃଖ କରୁଛୁ କି ଗାଧେଇବୁ ବୋଲି? ନା ମ ତୁ ଆମ ସୁନା କିଟୁଟା ପୁରା ସୁନା କିଟୁଟା ହେଲା। ତୋତେ ଏବେ ଆମେ ଏଇଠି ଗାଧେଇବୁ ହେଲା। ଦେଖୁଛୁ ନା ନାଇଁ ତୋ ପାଇଁ ଦେଖ କେତେ ସୁନ୍ଦର ଜିନିଷଟି ବନା ହେଉଛି ହେଲା। ତୋତେ ଆଜି ଗାଧେଇ ଦେବୁ ପୁରା ଫ୍ରେଶ୍ କରିଦେବୁ ହେଲା। କିଟୁ ତୁ ଦେଖୁଛୁ କ'ଣ ଏଇଠି ମୁଣ୍ଡ ଦେଖୁଛି କିଟୁ ଦେଖୁଛୁ ନା କେମିତି
सेपटे सेपटे घंटा माने घंटा चली शांपू पानी रे एपटे किटू को देख ना ठीक से जगह को ही अनिसी है एबे से ठीक जानी पारानी से गाधेब बोली किटू चल रेडी जा रेडी जा पैंट सार्ट पिंचु खोली पका पैंट पिंचु की पिंधनु तो चोड़ी पड़ी पिंचु की नहीं ना चल अरे धन तत्ते मु आज सर पानी मु सर पानी केबे गाधेनी अबे चिटाडू एबे को करू तू एबे को कोलु बे बा आखिरे पुसै देलु को कोलो सर सापु कोन कोनटा आखिरे पुसै देला रे डोरभा रे एते डोरभा तू कोन रे तू एते कोन डरचू तू पानी तो डरचू किस तू पानी पानी किए डरेगी रोड एते मोळा हिजु तते के सफा कर देबी ना आज र चुप गिरो हाँ म सुनना गिटूटा जमा दुष्ट होनी आज तते बढ़िया से गधे देवाला आ गुड़ टे मुढ़ाई रे घसी दे रो गुड़ टे घसी दे रो गुड़ टे घसे रो बहुत मुढ़ाई रो गुड़ टे घसी दे रो अरे रो झटकुनी देखु ना मु शांपू के गाधेनी तत्ते मु शांपू गाधोजी कुआडे रो पूरा तते पूरा आज देखु ना केते मैला देखु ना मु शांपू के गाधेनी जानचु ना किटू शांपू आज तते प्रथम थर पे मु गोधौची है मु निजे शांपू न गाधेकी तते शांपू गोधौची मु जानचु ना भाव तते मु केते भल पाए किटू आउ जानचु ना तते शांपू गाधौची मु देखु ना तो पेट भी गरम हो खरा दिन टिके थापी दो पेट में है तो पेट भी ठंडा हो हाँ पेट में पानी देदेली है रो दौड़ने सुना छुआ पर चुप की रही जा है शांपू गाधे दौचे खुशी हवा कथा है डरुचु कौन पे पानी तो किए डरे कि किटू ठीक कहली ना किटू लो तो आज घसी तो चमड़ा उठेदेवी किटू एत दिन राणी पूरा माने कौन कहबी एत मोड़ा हो रहीचु तोते गधेया भी मु समय पाइतेनी है सकाल पाइले मु चलि काम को आ तोते किए देखब रे किटू तोते आज गधे पूरा माने रो चुरानी केते मोड़ा हो रो मोटर देवी कि पानी किटू मुंडा पानी देवी कि रे किटू तो कान गुड़ा पानी पशिज भला खाली ऊपर मार दूसरी टी है नाक पाखे पोछि दिए है तो होशियार गधे पड़ो आखिरे पाखे पशिगले पड़ो ना तो आखि गुड़ा है आराम गधेबी है तो चिंता करनी है दांत टी देखा घसी दिए सर्फ पानी रे सर्फ पानी कहे मुझे तो शांपू पानी तो गाधो सर्फ पानी कुआड़े कहली देखा शांपू पानी तो दांत काटी घसी दे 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 केबे तो दांत टी घसबनी तो ब्रश गोटे आनिक रखी दांत घसई बोली तो दांत भी घसई पारुनी मुझे केते मैला बाहर टे देखा रोना रोना केते सुंदर गाधोची किटू आमर जम्मा दुष्ट ना फास्ट टे दुष्ट है पूरा सुना छुआ पर चुपचाप की रही जाइए ना किटू तो आम सुना छुआटा ना किटू आज किटू आमर गाधेला सफा पानी गाधे पड़ो भारी पानीटा कि थंडा लो किटू ए किटू पानीटा कि थंडा लो तो फिर खरार रखी दी पानी मु गरम थी बोली देखला बेलू एत थंडा पानीटा ये किटू रो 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 मो सोना किटूटा पूरा आउ टिके रो टिके रो टिके रो आउ टिके रो टिके रो आउ टिके रो टिके रो आउ टिके रो आउ टिके रो आउ टिके रो आउ टिके रो अरे रो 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 दौड़ू कुआडे तू भल से गाधेबू ना एत दिन पर गाधौचु एत दिन पर गाधौचु तो पूरा हिरणी आनी कहूँ तो पूरा गोटे हिरणी आनी कहूँ तो पूरा गोटे हिरणी आनी कहूँ देखला बेलू तो एमती एमती हो किटू छी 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 रे ननी छी रे ननी छी किटू लो तो गीतटा बहुत पसंद करू ना है किटू रो रे एमती को डिया मारुचु रोह रोह भल भी गाधे की जीव रो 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 पेट टे पानी मार दे
अरे अरे ओहो कौन जे करूची किटुटा किटु आमर गाधे सारा ये छाड़देवा बाबा रे छिचाड़ी कौन खरला मत कौड़ पोषीगला एत कष्ट गधेली जे से मूलार पुणी पोषला आ पूछीदेवी जिते मूला हबू से गधेबी तोर केते मूला होगा हो एति मूला गधेली आसिक गधेली ना आज मूलार सब छी कौन हो तू रो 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 पूछीदेवी कौन